ᱦᱚᱲ ᱠᱷᱚᱱ ᱥᱟᱦᱟᱨᱮ, ᱡᱟᱦᱟᱸ ᱨᱮ ᱜᱷᱟᱥ ᱜᱟᱡᱟᱲ, ᱡᱟᱦᱟᱸ ᱨᱮ ᱚᱡᱽᱨᱟ ᱡᱚᱵᱽᱨᱟ, ᱚᱱᱟ ᱛᱟᱞᱟᱨᱮ ᱦᱟᱺᱰᱤ ᱫᱚ ᱵᱚᱸᱜᱟᱜ ᱠᱟᱱᱟ᱾ ᱮᱱᱠᱷᱟᱱ ᱫᱚ ᱵᱚᱭᱦᱟ ᱪᱮᱫ ᱞᱮᱠᱟ ᱫᱷᱚᱨᱚᱢ ᱠᱷᱚᱸᱰ ᱨᱮᱜᱮ ᱵᱟᱭ ᱵᱚᱸᱜᱟᱜ ᱠᱟᱱᱟ, ᱚᱱᱟ ᱪᱮᱫᱟᱜ ᱵᱚ ᱢᱮᱱᱟ ᱫᱷᱚᱨᱚᱢ ᱨᱮᱭᱟᱜ? ᱢᱟᱞᱟ ᱟᱨᱟᱣ ᱠᱟᱛᱮ ᱞᱮ ᱢᱟᱹᱡᱷᱤ ᱱᱟᱭᱠᱮ ᱞᱮ ᱵᱟᱪᱷᱟᱣᱮᱫ ᱠᱚᱣᱟ᱾ ᱱᱚᱣᱟ ᱫᱚ ᱵᱟᱭ ᱦᱩᱭ ᱫᱟᱲᱮᱭᱟᱜᱼᱟ, ᱠᱤᱱᱛᱩ ᱨᱩᱢ ᱵᱚᱸᱜᱟ ᱠᱟᱛᱮ ᱠᱚ ᱵᱟᱪᱷᱟᱣ ᱠᱚᱣᱟ ᱱᱚᱣᱟ᱾ ଏ ଯୋଉ ହାମଲେଟ୍ ଅଛି, ସେଇଟା ତାଙ୍କର ଗୋଟେ ପରିବାର ଆଉ ବାକି ଯୋଉ ଗାଁ ଲୋକଙ୍କ ଭିତରେ ଟିକେ ଥିଲା, ଆମର ମତଭେଦ ଥିଲା। ତ ସେ ଉପରେ ତାକୁ ଇମିଡ଼ିଏଟଲି ଡିସ୍କସନ୍ କରାହେଲା, 17 ଥର ଡିସ୍କସନ୍ ହେଲା ଏବଂ ଫାଇନାଲି ଡିସିସନ୍ରେ ବି ପହଞ୍ଚିଲୁ। ଆମେ ସମାଧାନ ପ୍ରାୟତଃ ହେଇଗଲା, ସମସ୍ତେ ରାଜି ହେଇଗଲେ। ପରବର୍ତ୍ତୀ ମୁହୂର୍ତ୍ତରେ ଏଇଟାକୁ ସରପଞ୍ଚକୁ କୁହାହେଇଛି, ଆମର ଯେ ADW ଅଛନ୍ତି ପ୍ଲସ୍ ବ୍ଲକର W, ସେମାନେ ତାକୁ ଫଲୋଅପ୍ କରି ସାର୍, ଆମର ଯେଉଁ ତାସରା ସାର୍। ତାସରୀ କେସ୍ରେ ଆଜି ଆମର ସବ୍ କଲେକ୍ଟର ସାର୍ଙ୍କ ଅଧ୍ୟକ୍ଷତାରେ ସେଇଟା ଯେଉଁ ଶୁଣାଣି ହେଇଥିଲା, କୁଆଁର ଟୁଡୁ ଭର୍ସସ୍ ତାଙ୍କର ଯେଉଁ ସାହିର ଯେଉଁ ଅନ୍ୟ ଗାଁ ଲୋକ ବି ଆସିଥିଲେ। ଆଉ ତେଣୁ ତାଙ୍କର ସେ ଜିନିଷଟି ଯେଉଁଟାକି ସମାଧାନ ହେଇଗଲା। ସମାଧାନ ହେଲା କ'ଣ କି ସରପଞ୍ଚକୁ ଦାୟିତ୍ୱ ଦିଆଗଲା। ତାଙ୍କର ସେମିତି ତାଙ୍କ ସାନ୍ତାଳ ଜାତିର ଗୋଟେ ପରମ୍ପରା ଅଛି, ସେଇ ଶୁଦ୍ଧିକ୍ରିୟା ବେଳେ ହାଣ୍ଡିଆ ପୂଜା ହୁଏ। ସିଏ ହାଣ୍ଡିଆ ପୂଜା ହୁଏ, କିନ୍ତୁ ସିଏ ମନା କଲା ଯେ ମୁଁ ହାଣ୍ଡିଆ ପୂଜା କରିବିନି। ସେଇଥିପାଇଁ ତାଙ୍କ ଭିତରେ ଗୋଟେ ଡିଷ୍ଟର୍ବାନ୍ସ ହେଇଥିଲା। ଯାହା ହଉ, ଆଜି ସବ୍ କଲେକ୍ଟରଙ୍କ ମାଧ୍ୟମରେ ତାର ସମାଧାନ କରାଗଲା। ᱡᱚᱦᱟᱨ ᱥᱟᱹᱜᱟᱹᱭ ᱥᱟᱱᱛᱟᱲᱤ ᱢᱤᱰᱤᱭᱟ ᱨᱮ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢᱮᱫ ᱯᱮᱭᱟ᱾ ᱤᱧ ᱜᱮ ᱨᱚᱵᱤᱱᱫᱨᱚ᱾ ᱱᱚᱰᱮ ᱡᱟᱦᱟᱸ ᱵᱷᱤᱡᱩᱣᱟᱞ ᱵᱚᱱ ᱧᱮᱞᱮᱜᱼᱟ, ᱱᱚᱣᱟ ᱫᱚ ᱪᱟᱞᱟᱣᱮᱱ 11/4/2023 ᱦᱤᱞᱳᱜ ᱥᱚᱵ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱠᱟᱢᱟᱠᱷᱭᱟ ᱱᱚᱜᱚᱨ ᱨᱮ ᱢᱤᱫ ᱫᱩᱯᱲᱩᱵ ᱦᱩᱭ ᱞᱮᱱᱟ᱾ ᱟᱨ ᱱᱚᱣᱟ ᱫᱩᱯᱲᱩᱵ ᱫᱚ ᱪᱟᱞᱟᱣᱮᱱ ᱠᱤᱪᱷᱩ ᱫᱤᱱ ᱞᱟᱦᱟᱨᱮ, ᱡᱟᱦᱟᱸ ᱫᱚ 3-4 ᱢᱟᱥ ᱞᱟᱦᱟᱨᱮ, ᱡᱟᱦᱟᱸ ᱫᱚ ᱠᱩᱸᱣᱟᱨ ᱴᱩᱰᱩ ᱟᱡᱤᱡ ᱮᱨᱟ, ᱡᱟᱦᱟᱸᱭ ᱫᱚ ᱠᱟᱹᱨᱢᱤ ᱴᱩᱰᱩ ᱛᱤᱠᱤᱱᱟᱜ, ᱛᱤᱠᱤᱱ ᱠᱤᱱ ᱵᱚᱸᱜᱟ ᱫᱤᱥᱚᱢ ᱞᱮᱱ ᱛᱟᱦᱮᱸᱫ᱾ ᱛᱚ ᱟᱹᱠᱤᱱᱟᱜ ᱵᱷᱟᱸᱰᱟᱱ ᱛᱮᱞᱢᱟᱦᱟᱱ ᱠᱟᱹᱢᱤ ᱤᱫᱤᱭᱟᱛᱮ ᱛᱮᱦᱮᱧ ᱱᱚᱰᱮ ᱢᱤᱫᱴᱟᱝ ᱫᱩᱯᱲᱩᱵ ᱦᱩᱭ ᱥᱟᱹᱛ ᱞᱮᱱᱟ᱾ ᱟᱨ ᱚᱱᱟ ᱫᱩᱯᱲᱩᱵ ᱨᱮ ᱥᱚᱵ ᱠᱚᱞᱮᱠᱴᱚᱨ ᱥᱟᱨ ᱥᱟᱞᱟᱜ ᱛᱮ ᱟᱵᱚ ᱥᱟᱶᱛᱮ ᱵᱞᱚᱠ ᱢᱚᱝᱜᱚᱲ ᱚᱫᱷᱤᱠᱟᱨ ᱦᱚᱸ ᱚᱸᱰᱮ ᱥᱟᱢᱤᱞ ᱠᱤᱱ ᱛᱟᱦᱮᱸᱭᱟ᱾ ᱥᱟᱶᱛᱮ ᱚᱱᱟ ᱟᱠᱚ ᱵᱟᱸᱥᱯᱟᱲ ᱯᱚᱧᱪᱟᱭᱮᱛ ᱨᱤᱱ ᱡᱟᱦᱟᱸᱭ ᱫᱚ ᱥᱚᱨᱯᱚᱧᱪ ᱦᱚᱸ ᱚᱱᱟ ᱫᱩᱯᱲᱩᱵ ᱨᱮ ᱥᱟᱢᱤᱞ ᱠᱤᱱ ᱛᱟᱦᱮᱸ ᱞᱮᱱ ᱛᱟᱦᱮᱸᱫ᱾ ᱟᱨ ᱚᱱᱟ ᱫᱩᱯᱲᱩᱵ ᱨᱮ ᱱᱚᱣᱟ ᱜᱮ ᱜᱚᱴᱟ ᱮᱱᱟ ᱡᱮ ᱥᱚᱝᱜᱚᱴᱷᱚᱱ ᱫᱚ ᱥᱚᱝᱜᱚᱴᱷᱚᱱ ᱨᱮᱭᱟᱜ ᱮ ᱠᱟᱹᱢᱤᱭᱟ, ᱢᱮᱱᱠᱷᱟᱱ ᱟᱹᱛᱩ ᱫᱤᱥᱚᱢ ᱨᱮ ᱡᱟᱦᱟᱸ ᱯᱚᱨᱚᱢᱯᱚᱨᱟ ᱦᱮᱱᱟᱜᱼᱟ, ᱡᱟᱦᱟᱸ ᱞᱮᱠᱵᱷᱟᱜᱽ ᱦᱮᱱᱟᱜᱼᱟ, ᱡᱟᱦᱟᱸ ᱦᱮᱡ ᱟᱹᱜᱩ ᱟᱠᱟᱱᱟ ᱯᱤᱲᱦᱤ ᱯᱤᱲᱦᱤ ᱠᱷᱚᱡᱟᱜ, ᱟᱨ ᱚᱱᱟ ᱫᱚ ᱪᱟᱹᱞᱩᱜ ᱜᱮᱭᱟ᱾ ᱟᱨ ᱱᱚᱣᱟ ᱠᱚᱨᱮᱱᱟᱜ ᱫᱟᱭᱤᱛᱛᱚ ᱡᱟᱦᱟᱸᱭ ᱫᱚ ᱵᱟᱸᱥᱯᱟᱲ ᱥᱚᱨᱯᱚᱧᱪ ᱢᱚᱦᱳᱫᱚᱭ ᱨᱮᱱ ᱡᱟᱦᱟᱸ ᱱᱟᱦᱟᱜ ᱢᱮᱱᱟᱜ ᱟᱠᱟᱫ ᱠᱤᱱᱟ, ᱟᱹᱠᱤᱱ ᱱᱚᱣᱟ ᱠᱚᱨᱮᱱᱟᱜ ᱫᱟᱭᱤᱛᱛᱚ ᱠᱚ ᱮᱢᱟᱫ ᱠᱤᱱᱟ, ᱥᱟᱶᱛᱮ ᱡᱟᱦᱟᱸ ᱫᱚ ᱵᱞᱚᱠ ᱢᱚᱝᱜᱚᱞ ᱚᱫᱷᱤᱠᱟᱨ ᱠᱚ ᱱᱚᱣᱟ ᱠᱚ ᱪᱮᱛᱟᱱ ᱨᱮ ᱟᱠᱚ ᱠᱚ ᱛᱚᱫᱟᱨᱚᱠᱟ ᱢᱮᱱᱛᱮ ᱥᱚᱵ ᱠᱚᱞᱮᱠᱴᱚᱨ ᱥᱟᱦᱮᱵᱽ ᱱᱚᱣᱟ ᱠᱟᱛᱷᱟᱭ ᱨᱚᱲ ᱟᱠᱟᱫᱼᱟ᱾ ᱠᱟᱢᱟᱠᱷᱤᱭᱟ ᱱᱚᱜᱚᱨ ᱠᱷᱚᱱ ᱵᱤᱠᱨᱚᱢ ᱴᱩᱰᱩ ᱛᱤᱠᱤᱱᱟᱜ ᱨᱤᱯᱳᱨᱴ, ᱥᱟᱹᱜᱟᱹᱭ ᱥᱟᱱᱛᱟᱲᱤ ᱢᱤᱰᱤᱭᱟ᱾ ସାର୍, ଆଜି ଯେଉଁ ଦୁଇ ଗୋଷ୍ଠୀର ସମସ୍ୟା ସମାଧାନ କ'ଣ ହେଲା, କେମିତି କ'ଣ ତା ସମାଧାନ କରାଗଲା? ଦେଖନ୍ତୁ, ଆମର ଏଇ ଯେଉଁ ଆଜି ହେଇଥିଲା, ଏଥିରେ ଯେଉଁ ସୋସାଇଟି ସବୁ ଆସିଥିଲେ ବାଉଁଶପାଳ ଜିପିର, ତାଙ୍କର ସେଠି ଆଦିବାସୀ ସମ୍ପ୍ରଦାୟର ଗୋଟେ ପର୍ଟିକୁଲାର ଅଛି, ଆମର ଗାଁ ଅଛି, ସେଠି ଯେଉଁ ହାମଲେଟ୍ ଅଛି, ସେଠି ତାଙ୍କର ଗୋଟେ ପରିବାର ଆଉ ବାକି ଯେଉଁ ଗାଁ ଲୋକଙ୍କ ଭିତରେ ଟିକେ ଥିଲା, ଆମର ମତଭେଦ ଥିଲା। ତ ସେ ଉପରେ ତାକୁ ଇମିଡ଼ିଏଟଲି ଡିସ୍କସନ୍ କରାହେଲା, ସବୁ ପ୍ରକାର ଥର ଡିସ୍କସନ୍ ହେଲା ଏବଂ ଫାଇନାଲି ଡିସିସନ୍ରେ ବି ପହଞ୍ଚିଲୁ। ଆମେ ସମାଧାନ ପ୍ରାୟତଃ ହେଇଗଲା, ସମସ୍ତେ ରାଜି ହେଇଗଲେ। ପରବର୍ତ୍ତୀ ମୁହୂର୍ତ୍ତରେ ଏଟାକୁ ସରପଞ୍ଚକୁ କୁହାହେଇଛି, ଆମର ଯେ ADW ଅଛନ୍ତି ପ୍ଲସ୍ ବ୍ଲକର W, ସେମାନେ ତାକୁ ଫଲୋଅପ୍ କରିବେ। ଯାହା ଏଠି ଡିସିସନ୍ ନିଆଗଲା ସମସ୍ତଙ୍କର ଇଚ୍ଛା ଅନୁସାରେ, ସେଇ ଅନୁସାରେ ପରବର୍ତ୍ତୀ ଅବସ୍ଥାରେ ସେମାନେ କେମିତି ଶାନ୍ତି ଶୃଙ୍ଖଳା ରହିବେ, ସେ ଉପରେ ଆମେ ନିଶ୍ଚିତ ଭାବରେ ଗୁରୁତ୍ୱ ଦେବୁ। ଆପଣ ସାର୍ ପରିଚୟ? ମୁଁ ସହକାରୀ ଜିଲ୍ଲା ମଙ୍ଗଳ ଅଧିକାରୀ କାମାକ୍ଷାନଗର ସବ୍ ଡିଭିଜନର। ସାର୍, ଆମର ଯେଉଁ ଟାସରା ସାହିରେ ଟାସରୀ କେସ୍ରେ ଆଜି ଆମର ସବ୍ କଲେକ୍ଟର ସାର୍ଙ୍କ ଅଧ୍ୟକ୍ଷତାରେ ସେଇଟା ଯେଉଁ ଶୁଣାଣି ହେଇଥିଲା, କୁଆଁର ଟୁଡୁ ଭର୍ସସ୍ ତାଙ୍କର ଯେଉଁ ସାହିର ଯେଉଁ ଅନ୍ୟ ଗାଁ ଲୋକ ବି ଆସିଥିଲେ। ଆଉ ତେଣୁ ତାଙ୍କର ସେ ଜିନିଷଟି ଯେଉଁଟାକି ସମାଧାନ ହେଇଗଲା। ସମାଧାନ ହେଲା କ'ଣ କି ସରପଞ୍ଚକୁ ଦାୟିତ୍ୱ ଦିଆଗଲା, ସେ ତାଙ୍କର ଇଏ କରିବେ ବୋଲିକି, ଆଉ ଯେଉଁ ତାଙ୍କର ଯେଉଁ ଟ୍ରାଡ଼ିସନରେ ତାଙ୍କର ଯାହା ଅଛି ସେଇ ଜିନିଷଟା ବି ଇଏ ହେଲା। ଆଉ ତେଣୁ ତାଙ୍କର ଡେଟ୍ ଇଏ କରିକି ସରପଞ୍ଚଙ୍କ ମାଧ୍ୟମରେ ଆଲୋଚନା କରିକି ସେଇଟା ତାଙ୍କର ଶୁଦ୍ଧକ୍ରିୟା କାମ କରିବେ। ଖଣ୍ଡ ବାଉଁଶପାଳ। ତ ଆଜି ଭାରତ ଜାକାତ ମଝି ମହଲ ଆଉ ସେଙ୍ଗେଲ ସଂଗଠନ ଯେଉଁ ଆସିଥିଲେ, ଯେଉଁ ଆମର ଜିଲ୍ଲା ପରିଷଦ ଉପଜିଲ୍ଲାପାଳ କାର୍ଯ୍ୟାଳୟକୁ, ତ କ'ଣ ଅସୁବିଧା ଥିଲା ବୋଲି ଆପଣ ଆସିଥିଲେ? ତାଙ୍କର କୁଆଁର ଟୁଡୁର ସ୍ତ୍ରୀ ମରିଯାଇଥିଲା ତେଣୁ ସିଏ କମ୍ପ୍ଲେନ୍ କରୁଥିଲା ଯେ ସାହି ଲୋକ ତାର ଶୁଦ୍ଧ ଘର କରିଦେଉନାହାନ୍ତି। ଏଇ ବାବଦରେ ଏଠିକି ଆସିଥିଲେ। ଉଭୟ ପକ୍ଷ ବସିକି ସବ୍ କଲେକ୍ଟର ସାରେ ମିଳାମିଶା କରିଦେଲେ ଆଉ ସମସ୍ତେ ଉଭୟ ପକ୍ଷ ସମସ୍ତେ ସମ୍ମତି ପ୍ରକାଶ କଲେ ଏଥିରେ ଆଉ। ବହୁତ ବହୁତ ଧନ୍ୟବାଦ। ᱜᱚᱢᱠᱮ, ᱠᱷᱟᱴᱚ ᱢᱟᱪᱷᱟ ᱩᱯᱨᱩᱢ ᱵᱤᱱ ᱫᱚᱦᱚᱭᱟ᱾ ᱟᱹᱞᱤᱧᱟᱜ ᱧᱩᱛᱩᱢ ᱫᱚ ᱱᱟᱦᱟᱜ ᱥᱚᱝᱠᱚᱨ ᱵᱟᱥᱠᱮ, ᱟᱹᱛᱩ ᱛᱟᱹᱞᱤᱧ ᱦᱩᱭᱩᱜ ᱠᱟᱱᱟ ᱵᱟᱸᱥᱯᱟᱲ, ᱢᱟᱹᱡᱷᱤ ᱵᱟᱵᱟ ᱠᱟᱱᱟᱞᱤᱧ᱾ ᱛᱚ, ᱛᱮᱦᱮᱧ ᱱᱚᱰᱮ ᱠᱟᱢᱟᱠᱷᱭᱟ ᱱᱚᱜᱚᱨ ᱥᱚᱵ ᱰᱤᱵᱷᱤᱡᱚᱱ ᱥᱚᱵ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱛᱮ ᱪᱮᱫᱟᱜ ᱢᱮᱱᱛᱮ ᱵᱤᱱ ᱦᱮᱡ ᱞᱮᱱ ᱛᱟᱦᱮᱸᱫ? ᱢᱮᱱᱛᱮ ᱞᱤᱧ ᱦᱮᱡ ᱞᱮᱱᱟ, ᱢᱟᱱᱮ, ᱢᱮᱥᱟ ᱞᱟᱹᱜᱤᱫ ᱢᱤᱫᱴᱟᱝ᱾ ᱪᱮᱫ ᱮᱴᱠᱮᱴᱚᱬᱮ ᱛᱟᱦᱮᱸ ᱠᱟᱱ ᱛᱮ? ᱮᱴᱠᱮᱴᱚᱬᱮ ᱫᱚ ᱵᱟᱝᱟ, ᱦᱚᱯᱚᱱ ᱜᱮᱠᱤᱱ ᱢᱮᱪᱚᱜ ᱞᱮᱱᱟ, ᱵᱟᱠᱷᱟᱱ ᱤᱧᱤᱧ ᱢᱮᱪᱚᱜ ᱞᱮᱱᱟ᱾ ᱩᱱᱠᱤᱱ ᱦᱚᱯᱚᱱ ᱠᱤᱱ ᱢᱮᱪᱚᱜ ᱞᱮᱱ ᱠᱷᱟᱹᱛᱤᱨ ᱛᱮᱦᱮᱧ ᱢᱟᱱᱮ ᱥᱚᱵ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱞᱮ ᱦᱮᱡ ᱟᱠᱟᱱᱟ᱾ ᱛᱚ, ᱛᱮᱦᱮᱧ ᱱᱚᱰᱮ ᱥᱚᱵ ᱠᱚᱞᱮᱠᱴᱚᱨ ᱚᱯᱷᱤᱥᱚᱨ ᱛᱮᱦᱮᱧ ᱪᱮᱫ ᱥᱟᱡᱮᱥᱚᱱᱮ ᱮᱢᱟᱫ ᱯᱮᱭᱟ ᱛᱮᱦᱮᱧ ᱫᱚ? ᱥᱟᱡᱮᱥᱚᱱ ᱫᱚ ᱱᱟᱦᱟᱜ ᱟᱞᱮ ᱯᱟᱦᱴᱟ ᱠᱷᱚᱱ ᱫᱚ ᱱᱟᱦᱟᱜ ᱞᱮ ᱢᱮᱱ ᱟᱠᱟᱫ ᱵᱟᱝᱟ, ᱩᱱᱠᱤᱱ ᱜᱮ ᱱᱟᱦᱟᱜ ᱡᱟᱦᱟᱸ ᱠᱤᱱ ᱵᱟᱹᱲᱤᱡ ᱞᱮᱱᱟ, ᱴᱚᱞᱟ ᱨᱮ ᱢᱮᱥᱟᱜ ᱵᱤᱱ ᱢᱮᱱᱛᱮ ᱠᱚ ᱢᱮᱱ ᱟᱠᱟᱫ ᱠᱤᱱᱟ᱾ ᱜᱚᱢᱠᱮ, ᱥᱟᱹᱜᱟᱹᱭ ᱥᱟᱱᱛᱟᱲᱤ ᱢᱤᱰᱤᱭᱟ ᱨᱮ ᱥᱟᱹᱜᱩᱱ ᱡᱚᱦᱟᱨ᱾ ᱡᱚᱦᱟᱨ᱾ ᱟᱹᱵᱤᱱᱟᱜ ᱫᱚ ᱠᱟᱹᱴᱤᱡ ᱠᱷᱟᱴᱚ ᱢᱟᱪᱷᱟᱛᱮ ᱩᱯᱨᱩᱢ ᱵᱤᱱ ᱫᱚᱦᱚᱭᱟ᱾ ᱟᱹᱞᱤᱧᱟᱜ ᱧᱩᱛᱩᱢ ᱠᱟᱲᱩᱨᱟᱢ ᱢᱩᱨᱢᱩ ᱟᱨ ᱟᱹᱫᱤᱵᱟᱹᱥᱤ ᱥᱮᱸᱜᱮᱞ ᱚᱵᱷᱤᱡᱟᱱ ᱥᱮᱫ ᱠᱷᱚᱱ ᱳᱰᱤᱥᱟ ᱯᱚᱱᱚᱛ ᱥᱮᱸᱜᱮᱞ ᱯᱟᱨᱜᱟᱱᱟ ᱞᱮᱠᱟᱛᱮ ᱟᱹᱞᱤᱧ ᱱᱤᱛ ᱠᱟᱹᱢᱤ ᱨᱮ ᱢᱮᱱᱟᱜ ᱟᱠᱟᱫ ᱞᱤᱧᱟ᱾ ᱛᱚ, ᱛᱮᱦᱮᱧ ᱱᱚᱰᱮ ᱥᱚᱵ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱨᱮ ᱦᱟᱸᱜ ᱪᱮᱫ ᱪᱮᱫ ᱫᱩᱯᱲᱩᱵ ᱯᱮ ᱫᱚᱦᱚ ᱞᱮᱫ ᱛᱮ, ᱚᱱᱟ ᱵᱟᱨᱮᱛᱮ ᱠᱤᱪᱷᱩ ᱞᱟᱹᱭ ᱵᱤᱱ᱾ ᱟᱫᱚ ᱱᱚᱰᱮ ᱢᱤᱫᱴᱟᱝ ᱟᱹᱛᱩ ᱨᱮᱱᱟᱜ ᱱᱚᱰᱮ ᱢᱟᱢᱞᱟ ᱠᱟᱱᱟ, ᱢᱮᱱᱠᱷᱟᱱ ᱚᱱᱟ ᱟᱹᱛᱩ ᱨᱮ ᱩᱱᱤ ᱠᱩᱸᱣᱟᱨ ᱴᱩᱰᱩ, ᱟᱫᱚ ᱩᱱᱠᱤᱱ 8 ᱵᱚᱨᱥᱚ ᱠᱟᱲᱚ ᱟᱹᱠᱤᱱ ᱠᱤᱱ ᱮᱠᱟᱜᱷᱩᱨᱤᱭᱟᱹ ᱠᱤᱱ ᱛᱟᱦᱮᱸ ᱠᱟᱱᱟ᱾ ᱟᱫᱚ ᱩᱱᱠᱤᱱ ᱚᱲᱟᱜ ᱨᱮ ᱚᱱᱮ ᱜᱚᱡ ᱜᱩᱨ ᱠᱚ ᱦᱩᱭᱮᱱᱟ, ᱢᱮᱱᱠᱷᱟᱱ ᱟᱹᱠᱤᱱ ᱱᱤᱛ ᱫᱷᱟᱹᱵᱤᱡ ᱛᱮᱞᱱᱟᱦᱟᱱ ᱦᱚᱸ ᱵᱟᱝᱠᱤᱱ ᱩᱢ ᱫᱟᱲᱮ ᱟᱠᱟᱫᱟ᱾ ᱠᱟᱨᱚᱱ ᱚᱱᱟ ᱡᱤᱱᱤᱥ ᱟᱹᱛᱩ ᱦᱚᱲ ᱟᱠᱚ ᱠᱚ ᱢᱟᱱᱮ ᱵᱤᱨᱳᱫᱮᱫ ᱛᱟᱦᱮᱸᱫ ᱟᱱᱟᱝ᱾ ᱛᱚ ᱟᱞᱮ ᱫᱚᱞᱮ ᱵᱟᱲᱟᱭ ᱠᱚᱣᱟ ᱡᱮ ᱡᱟᱦᱟᱸ ᱛᱤᱱᱟᱹᱜ ᱛᱨᱤᱥᱛᱨᱤ ᱯᱚᱧᱪᱟᱭᱮᱛ ᱨᱟᱡᱽ ᱥᱤᱥᱴᱮᱢ ᱢᱮᱱᱟᱜᱼᱟ, ᱚᱱᱟᱜᱮ ᱢᱟᱱᱮ ᱥᱚᱥᱟᱥᱚᱱ ᱵᱮᱵᱚᱥᱛᱷᱟ ᱞᱮᱠᱟ ᱞᱮ ᱵᱟᱲᱟᱭᱟ᱾ ᱟᱨ ᱚᱱᱟ ᱫᱚ ᱱᱚᱣᱟ ᱠᱟᱱᱟ ᱵᱮᱵᱚᱥᱛᱷᱟ ᱡᱮ ᱞᱟᱛᱟᱨ ᱨᱮ ᱛᱟᱦᱮᱱᱟ ᱣᱟᱨᱰ ᱢᱮᱢᱵᱚᱨ ᱟᱨ ᱪᱮᱛᱟᱱ ᱨᱮ ᱛᱟᱦᱮᱱᱟ ᱥᱚᱨᱯᱚᱸᱪ᱾ ᱛᱚ ᱱᱩᱠᱩᱣᱟᱜ ᱢᱟᱱᱮ ᱯᱚᱧᱪᱟᱭᱮᱛ ᱨᱮᱜᱮ ᱱᱚᱣᱟ ᱫᱚ ᱜᱟᱯᱟᱞᱢᱟᱨᱟᱣ ᱠᱟᱛᱮ ᱯᱷᱟᱭᱥᱟᱞᱟᱜᱼᱟ᱾ ସାର୍ ନମସ୍କାର, ଆପଣଙ୍କ ପରିଚୟ ଟିକେ ଦିଅନ୍ତୁ। ଦିଲୀପ କୁମାର ଷେଣ୍ଢ, ଜିଲ୍ଲା ସମ୍ପାଦକ, ବିଜୁ ଜନତା ଦଳ, ଢେଙ୍କାନାଳ। ମୋ ଘର ବାଉଁଶପାଳ, ପ୍ଲସ୍ ମୁଁ ବାଉଁଶପାଳ ଜିପିର ସରପଞ୍ଚଙ୍କ ପ୍ରତିନିଧି। ସାର୍, ଏଇ ଯେଉଁ ବାଉଁଶପାଳ ତାସିରି ସାହି କୁଆଁର ଟୁଡୁ ଏବଂ ଆଉ ତାଙ୍କ ସାହି ଲୋକଙ୍କର ଯେଉଁ ଏତେ ଦିନ ଯେଉଁ ଘଟଣା ଯେଉଁ ଥିଲା, ଆପଣ ଯେଉଁ ସବ୍ କଲେକ୍ଟର ସାର୍ ଆପଣଙ୍କୁ ଯେଉଁ ଦାୟିତ୍ୱ ଦେଇଛନ୍ତି, ସେଟା କ'ଣ କେମିତି ସମାଧାନ? ହଁ, ସେଇଟା ଗୋଟେ ଆମର ଫାଇନାଲ୍ ହେଇଯାଇଛି। ସେଇଟା ସବ୍ କଲେକ୍ଟରଙ୍କ ଜରିଆରେ ସେଇଟା ଫାଇନାଲ୍ ଅଲରେଡ଼ି ହେଇଯାଇଛି। ସେଇଟା ଗୋଟେ ବଡ଼ ପ୍ରୋବ୍ଲେମ୍ ଥିଲା। ପ୍ରୋବ୍ଲେମ୍ ସେମିତି ଦେଖିଲେ କିଛି ନଥିଲା, କିନ୍ତୁ ଗୋଟେ ଫ୍ୟାମିଲି ଗୋଟେ ଜିଦିରେ ଅଟଳ ସଦାବେଳେ ରହୁଥିଲା। ସେ କୁଆଁର ଟୁଡୁ, ସେ ଆମର କ'ଣ ଗୋଟେ ତାଙ୍କର ଅଛି ସଂସ୍ଥା, ସିଙ୍ଗିଲ୍ ପରିବାର, ସିଙ୍ଗିଲ୍ ପରିବାର ବୋଲି ଗୋଟେ ସଂସ୍ଥା ତାଙ୍କ ସେଇ ଜାତିରେ ଅଛି। ତେଣୁ ତାଙ୍କ ଚ୍ୟାନେଲରେ ଆସି ସେ ଗୋଟେ ସାହି ସହିତ ଗୋଟେ ମତାନ୍ତର ମନାନ୍ତର ତାର ହେଇଥିଲା। ଦୀର୍ଘ ବର୍ଷ, ପ୍ରାୟ 5-7 ବର୍ଷ ହେଲା ସେ ସାହି ସହିତ ଚଳୁନଥିଲା ନିଜେ, କିନ୍ତୁ ସାହିବାଲା ତାକୁ ବାଛନ୍ଦ କରିନଥିଲେ। ଏଇ ମାର୍କେଟରେ ଗୋଟେ ନ୍ୟୁଜ୍ଟେ ବୁଲୁଛି ଯେ 8 ବର୍ଷ ହେଲା ସାହିବାଲା ତାକୁ ବାଛନ୍ଦ କରିଥିଲେ, ସେଇଟା ସମ୍ପୂର୍ଣ୍ଣ ମିଥ୍ୟା। ସିଏ ସାହିବାଲାଙ୍କ ସହିତ ଚଳିବା ପାଇଁ ରାଜି ହେଉନଥିଲା, ଡ୍ୟୁ ଟୁ ସିଙ୍ଗିଲ୍ ଅଭିଯାନ ଯେଉଁ ପରିବାର, ସିଙ୍ଗିଲ୍ ପରିବାର ଯେଉଁ ଗୋଟେ ଅଛି ସଂସ୍ଥା, ତେଣୁ ତାକୁ ନେଇକି ତାର ଗୋଟେ କଳହ ସୃଷ୍ଟି ହେଇଥିଲା। ତେଣୁ ଇତିମଧ୍ୟରେ କ'ଣ ହେଲା, ତାର ମିସେସ୍ର ଡେଥ୍ ହେଇଗଲା, କାର୍ମି ଟୁଡୁର ଡେଥ୍ ହେଇଗଲା। ସିଏ ଭୋର ସକାଳ ବେଳେ ଏଠି ତାର ଡେଥ୍ ହେଲା, କିନ୍ତୁ ସାହିବାଲା ଚାହିଁଲେ ଶବଦାହ କରିଦେବା ପାଇଁ। ସିଏ କାର୍ମି ଟୁଡୁର ଶବକୁ ତାର ହଜବ୍ୟାଣ୍ଡ ସିଏ ସାହିବାଲାଙ୍କୁ ଛୁଏଁ ଦେଲାନି। ପାଖାପାଖି ବହୁତ ସମୟ ଗଲା। ମୁଁ ସେଇଦିନ ବାହାରେ ଥାଏ। ମୁଁ ଫୋନ୍ କଲି ସରପଞ୍ଚ ମ୍ୟାଡ଼ାମକୁ। ସରପଞ୍ଚ ଗଲେ, ନିଜେ ସେ ସ୍ପଟ୍କୁ ଗଲେ, ଦେଖିଲେ, ତାକୁ ବୁଝେଇଲେ, ବହୁତ ବୁଝାବୁଝି କଲେ ଯେ ବାବୁ ଦେଖ, ତମ ଯେଉଁ ସଂସ୍ଥାରେ ସିଙ୍ଗିଲ୍ ପରିବାରରେ ଅଛ, ସେମାନେ ଯାଜପୁର ରୋଡ଼ କେତେବେଳେ ଆସିବେ, ଶବ ଉଠିବ, ଶବଦାହ ହେବ, ଏଇଟା କ'ଣ ସମ୍ଭବ? ବସ୍ତିରେ 70-80 ବର୍ଷର ବୁଢ଼ା ବୁଢ଼ୀ ସବୁ ଅଛନ୍ତି, ସେମାନେ ତ ପୁଣି ଖିଆପିଆ କରିବେ। ଆଜ୍ଞା, ଆମ ହିନ୍ଦୁ ରୀତିରେ କି ତାଙ୍କ ସାନ୍ତାଳ ରୀତିରେ ବି ଶବ ସାହିରୁ ନ ଉଠିବା ପର୍ଯ୍ୟନ୍ତ ଘରେ ଚୁଲି ଲାଗେନି, କେହି ଚା ବି ପିଅନ୍ତିନି, ବ୍ରସ୍ ବି କରନ୍ତିନି, ଯେଉଁ ପରମ୍ପରାଟା ଆମର ଅଛି। ତେଣୁ ସମସ୍ତେ ବୁଝେଇବା ପରେ ବି ସେ ମାନିନଥିଲା। ମୁଁ ଫେରିବା ପରେ ମୁଁ ନିଜେ ଯାଇକି ପହଞ୍ଚିଲି। ତାପରେ ଆଇଆଇସିକି ଫୋନ୍ କଲି, ଆଇଆଇସି ବି ପୋଲିସ ପଠାଇଲେ, ସାମ୍ବାଦିକ ବନ୍ଧୁ ବି ଗଲେ। ବହୁତ କୁହାକୁହି ପରେ ବି ସେ ବୁଝିଲାନି। ଲାଷ୍ଟ ଫାଇନାଲ୍ ହେଲା, ସିଙ୍ଗିଲ୍ ଅଭିଯାନର ଲୋକ ଯାଜପୁରରୁ ଆସିଲେ। ଦିନ 1ରୁ 1:30 ହେଲା, କେହି ଲୋକ ଖାଇନାହାନ୍ତି ଗାଁରେ। ତାପରେ ଶବ ମୁଁ ସେଇ ସାହି ପିଲାଙ୍କୁ କହିକି ରିକ୍ୱେଷ୍ଟ କଲି। ପିଲାମାନେ ସେତେବେଳକୁ ରାଗି ଯାଇଥିଲେ ଅଲରେଡ଼ି। ଆଜ୍ଞା, ଆମେ ଏପର୍ଯ୍ୟନ୍ତ ସାହିରେ ଚୁଲି ଜଳିନି, ସେ ଆମକୁ ଛୁଇଁ ଦେଉନି। ମୁଁ କହିଲି, ନାଇଁ, ମୁଁ ଛିଡ଼ା ହେଉଛି, ଆମେ ଯାହାହେଲେ ଶବଦାହ କରିବା। ଶବଦାହ ମୋ ପ୍ରେଜେଣ୍ଟରେ ବି ହେଲା। ପୋଲିସ ପ୍ରୋଟେକ୍ସନରେ ବି ହେଲା, ପୋଲିସ ଥାଆନ୍ତି। ତାପରେ ଗୋଟେ ଜିନିଷ ପ୍ରୋବ୍ଲେମ୍ ହେଇଗଲା, ତାଙ୍କର କ'ଣ ଶୁଦ୍ଧିକ୍ରିୟା। ଶୁଦ୍ଧିକ୍ରିୟା, ଯେଉଁ ଭାଇମାନେ ମାଲଭାଇ ଯାଇଥିଲେ, ଯେଉଁମାନେ ଶବଦାହ ପାଇଁ ଯାଇଥିଲେ, ସେମାନଙ୍କୁ ଶୁଦ୍ଧି କରିବା ହେଉଛି ସମସ୍ତଙ୍କର କର୍ତ୍ତବ୍ୟ, ସବୁ ଜାତିର। ଆମ ଜାତିର ଯେମିତି, ତାଙ୍କ ସାନ୍ତାଳ ଜାତିର ସେମିତି। ସେଇ ସାନ୍ତାଳ ଜାତିରେ ତାଙ୍କର ଗୋଟେ ପରମ୍ପରା ଅଛି, ଶୁଦ୍ଧି ବେଳେ ଗୋଟେ ପୂଜା ହୁଏ। ଆମେ ଯେମିତି ମନ୍ଦିର ଗଲେ ନଡ଼ିଆ କଦଳୀ ଧରି ଯାଉ, ତାଙ୍କର ସେମିତି ତାଙ୍କ ସାନ୍ତାଳ ଜାତିର ଗୋଟେ ପରମ୍ପରା ଅଛି, ସେଇ ଶୁଦ୍ଧିକ୍ରିୟା ବେଳେ ହାଣ୍ଡିଆ ପୂଜା ହୁଏ। ସିଏ ହାଣ୍ଡିଆ ପୂଜା ହୁଏ, କିନ୍ତୁ ସିଏ ମନା କଲା ଯେ ମୁଁ ହାଣ୍ଡିଆ ପୂଜା କରିବିନି। ସେଇଥିପାଇଁ ତାଙ୍କ ଭିତରେ ଗୋଟେ ଡିଷ୍ଟର୍ବାନ୍ସ ହେଇଥିଲା। ଯାହା ହଉ, ଆଜି ସବ୍ କଲେକ୍ଟରଙ୍କ ମାଧ୍ୟମରେ ତାର ସମାଧାନ କରାଗଲା। ବହୁତ ଦିନର ଘଟଣା ହେଇଗଲାଣି, ତାଙ୍କର ଶବଦାହ ପାଖାପାଖି 2-3 ମାସ ହେଇଯିବ ତଳେ ଡେଥ୍ ହେଇଥିବ। କିନ୍ତୁ ଏବେ ସବୁ ଠିକଠାକ ହେଇଗଲା। ଏବେ ଉଭୟ ସାହି ସହିତ ସେ ଚଳିବ ବୋଲି ସବ୍ କଲେକ୍ଟରଙ୍କ ସହିତ ପ୍ରତିଶ୍ରୁତି ଦେଇଛି। ତେଣୁ ଆମ ତରଫରୁ ଆମେ ବି ତାକୁ ବି ଅନୁରୋଧ କରୁଛୁ, ସେ ସାହି ସହିତ, ଗାଁ ସହିତ ସମସ୍ତଙ୍କ ମିଶିକି ଚଳୁ, ଏଇଟା ବହୁତ ଭଲ ହେବ।